ཚང་མ་ལ་ཇུ་ལེ། དེ་ནས་དེ་རིང་ང་ཏང་ཡང་བཀྲ་ཤིས་པའི་ཡག་ཞིག་གྱུར། ཅི་ཟེར་ན་ང་ཏང་ལག་ཟེར་ན་ཌིས་ཊྲིག་ངི་ཨ་ནོན་སོང་སྟེ། དེ་རིང་ང་ཏང་ཉོ་མེ་ཁ་ང་ཏང་མི་མང་ཚང་མ་འཛོམས་སེ་ང་ཏང་ཌིས་ཊྲིག་གི་དགའ་བསུ་ནང་ང་ཏང་ཌི་སི་ནང་ང་ཏང་ཨེས་ཨེས་པི་དགའ་བསུ་ལ་འཛོམས་ཏེ་ཡིན། སོང་པ་སང་ང་ཏང་དེ་རིང་ཚང་མའི་ཚབ་ཞུས་ཏེ་ཙམ་ཞིག་ང་ཏང་བྱང་ཐང་ལྗོངས་ལ་ཡོད་མཁན་ནི་ང་ཏང་ཁ་ནང་ནས་བཏང་སྤ་ང་ཏང་ཤ་གཡོག་ཚུགས་པ་ང་ཏང་ལེགས་རྩེ་ནས་བཏང་སྤ་འདེམས་ཆོག་མི་མང་ཙམ་ཞིག་ཡོད་ན་ཚང་མའི་ཚབ་བཅོས་ཏེ་ང་ཏང་དབུས་གཞུང་ངི་ང་ཏང་སྲིད་བློན་ན་རེན་དར་མོ་དི་གཙོས་པའི་ང་ཏང་ནང་བློན་ཨ་མིད་ཤ། ཡང་ཁོང་ངི་ཀེ་བི་ནེཊ་མི་ནིས་ཊར་ཙམ་ཞིག་ཡོད་ན་མཉམ་པོ་མཉམ་པོ་ང་ཏང་ལ་དྭགས་སི་ལེབ་ཊི་ནེན་གོ་ཝར་ནར་བི་ནེ་ཀུ་མར་སག་སེ་ན་ཇི། དེ་ན་ཙོགས་སེ་ང་ཏང་ཙམ་ཞིག་ང་ཏང་ལ་དྭགས་སི་བི་ཇེ་པི་དབུ་སྐྱོང་བཞུགས་སུ་ཡོད། གཙོ་བཅོས་པའི་ང་ཏང་སི་ཊེཊ་པི་རེ་སི་ཌེནཊ་བཀྲ་ཤིས་ཁ་ཆོ་ལེ། དེ་ན་ཙོགས་ལ་ང་ཏང་ཕོར་མར་སི་ཨི་སི་བཀྲ་ཤིས་རྒྱལ་མཚན་ལེ། དེ་ན་ཙོགས་ལ་ང་ཏང་ཕོར་མར་ཨེམ་པི་འཇམ་དབྱངས་ཚེ་རིང་ལེ། དེ་ན་ཙོགས་ལ་ང་ཏང་བྱང་ཐང་ཌིས་ཊྲིག་གི་བི་ཇེ་པི་ཌིས་ཊྲིག་གི་པི་རེ་སི་ཌེནཊ་ཡེ་ཤེས་དཔལ་བཟང་ནང་ང་ཏང་ཙམ་ཞིག་ང་ཏང་ཁག་ཁུར་ཨིན་ན་དེ་དོན་རྩ་བའི་ཁ་ང་ཏང་ཕྱག་ལས་མཛད་མཁན་ཚང་མ་ལ་ང་ཏང་ལྗོངས་སི་མི་མང་ཚབ་བཅོས་ཏེ་ངས་ཐུགས་རྗེ་ཆེ་ནང་བཀའ་དྲིན་ཆེ་ཞུ་ཅེས་ཨིན་ཡ་ལེ། སོང་པ་སོང་ངས་མཉམ་པོ་མཉམ་པོ་ངས་བཀྲ་ཤིས་བདེ་ལེགས་མུ་བ་རག་ཞུ་ཅེས་ཨིན། དེ་རིང་ཨི་ཀ་པུ་ཟུམ་སེ་ང་ཏང་ལོ་མང་པོ་ནས་ང་ཏང་འབད་བརྩོན་མཛད་མཁན་ནི་ང་ཏང་ཉིན་ལམ་ཞིག་ཨིན་པིན། ང་ཏང་ཚང་མའི་རེ་བ་ནོག། དག་ས་ཚུགས་པ་ལ་དྭགས་གང་པོའི་ནང་ཁོ་ང་ཏང་རྩེ་གཅིག་གི་ཤེས་ཡོན་ནི་ཐོག་ཨིན་འགྲོ་ཡ་ང་ཏང་ཅི་ས་ནར་གུ་ནས་ང་ཏང་བྱང་ཐང་པ་རྩེ་གཅིག་རྒྱས་པ་ཡོད་ཀྱག་ཟེར་མཁན་འགྲོ་ང་ཏང་ཚང་མའི་བརྗོད་ད་ནོག། ཨིན་ན་དེ་རིང་ཌིས་ཊྲིག་ཐོབ་ཅེས་པའི་ཁ་ནས་ཕྱིན་ཆད་ལ་ང་ཏང་ཨི་ཉིན་ལམ་བུ་ཚང་མ་ཡང་ཡུལ་དང་མཉམ་པོ་ང་ཏང་སྙོམས་ཤེས་སེ་ང་ཏང་ཉིན་ལམ་ཅིག་ཨིན་པ་སོང་ཙང་ཚང་མ་ལ་མུ་བ་རག་དང་ཐུགས་རྗེ་ཆེ་ནང་བཀའ་དྲིན་ཆེ་ཞུ་ཅེས་ཨིན་ཡ་ལེ། སོང་པ་སང་མཉམ་པོ་མཉམ་པོ་དག་ས་ང་ཏང་སྤྱི་ཚོགས་སི་ནང་ཁོ་ཡང་ང་ཏང་འདི་ཌིས་ཊྲིག་ཨ་ནའུན་སི་མེནཊ་པོ་ཆ་ལོང་མེད་ད་ལ། པེ་ར་རེ་ཡང་ང་ཏང་ཚང་མའི་ཞུ་བ་འབབ་བིན་ཅིག་ད་ནོག། ཅི་ཟེར་ན་ང་ཏང་ལྗོངས་གཉིས་སེ་ནོག། ལྗོངས་གཉིས་པའི་ནང་ཁོ་ཌིས་ཊྲིག་གི་ཧེཌ་ཀོ་ཊར་པོ་ཉོ་མ་ཁ་ཟོ་བ་སོང་སྟེ་ནོག། ང་ཏང་ཤུ་ཤུ་ལ་ཆ་དགོས་ཤེས་སེ་ནོག། ཨ་ངོ་ཆོག་ག་སྐྱོད་དགོས་ཡོང་དགོས་ཤེས་ནོག་ཟེར་མཁན་ནི་ང་ཏང་སྤེ་ར་རེ་བིན་ཅིག་ད་ནོག། ཨིན་ན་ངས་དེ་ན་བསམ་མ་རག་གི་ང་ཏང་སྤྱིར་བཏང་ང་ཏང་ཚང་མའི་ལྟ་སེ་ཁྱེར་ན་ང་ཏང་ཉོ་མེ་ལྗོངས་ཉོ་མེ་ཁ་ང་ཏང་ངན་ལ་ང་ཏང་སབ་ཌི་བི་ཞན་ནི་ཧེཌ་ཀོ་ཊར་པོ་ཡོད་དེ་ནོག། དེ་ཟ་ན་ང་ཏང་སབ་ཌི་བི་ཞན་ཚུགས་ཤེས་སེ་ང་ཏང་ཀ་ཊི་རི་ཡ་ནང་ང་ཏང་ལོ་ཇིག་མ་མང་པོ་ཞིག་ལྟ་དགོས་ཤེས་སོ་ཀྱག། དེ་བང་ང་ཏང་གཟིགས་ཏེ་ཨིན་འགྲོ། ཨིན་ན་མཉམ་པོ་མཉམ་པོ་ང་ཏང་ནམ་ཞིག་ང་ཏང་ཌིས་ཊྲིག་གི་ཨ་ནའུན་སི་སོང་དེ་ཟ་ན་ང་ཏང་ཀ་མི་ཊི་ཕོརམ་སོང་སྟེ་ང་ཏང་རྒྱ་གཞུང་ཀ་མི་ཊི་ཕོརམ་བཅོས་ཏེ་ང་ཏང་བཀལ་ཏེ་ནོག། ཁོང་ཀུན་ནི་ང་ཏང་ཊེ་བོལ་ཅིག་ཁ་བཞུགས་ཏེ་ང་ཏང་ཐག་གཅོད་མཛད་མཁན་ཅིག་མ་ནོག། ང་ཏང་མི་རེ་རེ་གཉིས་རེ་ལ་ཁ་དྲིས་ཏེ་ཐག་གཅོད་མཛད་མཁན་ཅིག་མ་ནོག། ང་ཏང་ཡུལ་ཡུལ་ལ་སྐྱོད་དེ་ཡུལ་མི་རེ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 ་ཐུག་སེ་ཡུལ་རེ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 ་སོང་སྟེ་དེ་བབས་ཀུན་ནི་ཁོང་ནི་གཟིགས་ཏེ་ས་སྐྱེད་ཀུན་ནི་ཐག་རིང་ཀུན་ནི་ཀ་ཙ་ཀ་ཀ་ནི་ཀ་ཏང་ཐག་རིང་ཆ་རུག། འཛོམས་པོ་ག་རུ་ཡོང་འདུག། མི་མང་སེ་ང་ཏང་ཨེག་སེ་སི་བི་ལི་ཊི་བོ་ག་རུ་ཆ་རུག། ཀོན་བི་ནི་ཡེནས་བོ་ག་རུ་ཆ་ཅེས་འདུག། ང་ཏང་ཌིས་ཊྲིག་ཅིག་ཚུགས་པ་ཨིན་ན་དེ་བས་ཌིས་ཊྲིག་པོ་ཚགས་ཚུད་པོ་ག་རུ་འགྲུལ་ཅེས་སེ་འདུག་ཟེར་མཁན་ནི་ཐག་གཅོད་ཅེས་སོང་པ་སང་ང་ཏང་སང་ང་སྤྱིར་བཏང་ད་ང་ཞ་སང་ང་ཁ་སྐར་ང་ཏང་མཁར་ནག་ནས་བཏང་སྤ་སེར་ཆུ་ནས་བཏང་སྤ་ཇོ་མོ་ནས་བཏང་སྤ་ས་སྐྱེད་དེ་ཀའི་རྒྱང་ཐག་སྐུན་ཉུན་ཆ་མེད་ཡ་ལེ། ཅི་ཟེར་ན་ང་ཏང་དེ་རིང་ས་ཆོད་ན་ ང་ཏང་མཁར་ནང་ནེ་དེ་རིང་ཉོ་མ་ཚུགས་པ་ལ་ང་ཏང་ཀི་ལོ་མི་ཊར་160་ཆད། ད་དེ་རིང་ཉོ་མའི་ཁ་ནེ་ཤེས་ཆ་མེད་ན་ང་ཏང་དེ་ཁ་ནེ་ཐག་རིང་ཡ་ཁྱེར་ཤེས་ཅིག་གི་ང་ཏང་རྒྱ་སྒྱུར་ཆེ་བཏང་ཆེ་ཆ་ན་དེ་ནེ་ང་ཞ་ང་ལ་ལས་ཆ་ནང་ཀི་ལོ་མི་ཊར་140་མེད་ནེ་ཆ་དགོས་ས་མེད་ཡ་ལེ། སོང་པ་སང་ང་ཏང་དེ་ཚང་མ་ང་ཏང་གཟིགས་དགོས། ང་ཏང་ཚང་མ་ཙ་པིག་རིག་ཙ་ཞིག་ག་ཐལ་ཐུང་ཤོར་ར་ན་མཉམ་པོ་ལ་རང་རེ་དེའོ་ཁེ་ཕན་གུན་ནེ་མ་གཟིགས་ས་ལ་ང་ཏང་ཨ་མེ་ང་ཏང་མི་མང་ཆེ་བས་མི་སུ་ཚང་མ་ལ་ང་ཏང་གཟིགས་དགོས་ཤེས་པོ་ཁག་ཅན་ཚོར་ར་རག་ཡ་ལེ། སོང་པ་སང་ང་ཏང་དག་ས་ང་ཏང་འདེམས་ལྕོག་ནེ་ང་ཏང་ཉི་ཤེ་ང་ཏང་ཚང་མས་ད་གཟིགས་དགོས་ཤེས་ན་འདེམས་ལྕོག་ནེ་ང་ཏང་ཉོ་མ་ཚུགས་པ་ལ་100་ང་ཏང་40་ཀི་ལོ་མི་ཊར་ཅིག་ཆ་ནོག། ང་ཏང་དེ་དྲུག་ལ་ཕུ་ལ་ནེ་བཏང་སྤ་ང་ཏང་ཨི་ཚུགས་པ་ལ་130་35་ཀི་ལོ་མི་ཊར་ཆ་ནོག། ད་ཐོ་རེ་ང་ཏང་ཨི་ནེ་སུ་གྱེན་ལ་ཐག་རིང་ཅིག་གི་ཆ་དགོས་ཟེར་ན་དེ་ནེ་ང་ཏང་དེ་ཚང་མ་ང་ཏང་ཐུགས་སྣང་ལ་བོར་དགོས་ཤེས་མ་ཁག་ཅན་ནེ་རོ་ཡ་ལེ། སོང་པ་སང་ང་ཏང་ངའི་རེ་བ་ཅུན་གྱི་ངའི་རེ་བ་ཅུན་མཉམ་པོ་མཉམ་པོ་ཞུ་བ་ཡིན། ང་ཏང་ཁ་ཐོག་ལ་བཞུགས་མཁན་ནི་ང་ཏང་ལི་ཌར་གུན་ནེ་འགྲོ་ང་ཏང་ཡ་ཨེཌ་མི་ནིས་ཊྲེ་ཤན་ན་བཞུགས་མཁན་གུན་ནེ་འགྲོ། ཨི་བི་ན་ཏན་ཏན་ང་ཏང་གཟིགས་དགོས་ཤེས་སོ་ཀྱག། མི་ང་ཏང་ད་ཡིན་ད་ཁོ་ང་ཏང་མི་རེ་རེ་གཉིས་རེ་ལ་ཙ་ཞིག་ཆ་ནང་དེ་བོ་ང་ཏང་མེ་ཇོ་རི་ཊི་ལ་ང་ཏང་གཟིགས་དགོས་ཤེས་པོ་ང་ཏང་ཁག་ཅན་ནེ་ནོག་ཟེར་མཁན་པོ་ངས་ཞུ་ཅེས་ཡིན། བ་ཀི་ངས་མང་པོ་ཞིག་མི་ཞུ། ཚང་མ་ལ་ཐུགས་རྗེ་ཆེ་ནང་བཀའ་དྲིན་ཆེ། ཚང་མ་ལ་ཇུ་ལེ། དེ་ནེ་དེ་རིང་དེ་ནེ་ང་ཏང་བྱང་ཐང་ལྗོངས་སི་མི་མང་ཚང་མའི་ཕི་ཡ་མ་གནས་ཚུལ་བཟང་པོ་ཞིག་ཤར། ཀ་བོ་ཁྱེར་ཏེ་ནང་དེ་རིང་ཚུགས་པ་ང་ཏང་ཚང་མའི་འབད་བརྩོན་ཅོ་ཡོད་པིན། ཀ་བོ་ང་ཏང་བྱང་ཐང་ལྗོངས་སི་ཕི་ཡ་དེ་ནེ་ཌིས་ཊྲིཀ་ཞིག་ཐོབ་དགོས་ཤེས་ཟེར་མཁན་པོ་ཁྱེར་ཏེ་ནང་མ་ལོ་མང་པོ་ནེ་ཁྱེར་ཏེ་ནང་ང་ཏང་མ་འབད་བརྩོན་མང་པོ་མཛད་ད་པིན། དེ་ནེ་དེ་ན་བོ་ཁྱེར་ཏེ་ནང་ང་ཏང་ཚང་མའི་རྨི་ལམ་པོ་འགྲུབ་མཁན་ཙོགས་ཤིག་ག་དེ་རིང་ང་ཏང་ཚང་མ་ཌིས་ཊྲིཀ་པོ་ཐོབ་པ་མཛད་དེ་ནོག། དེ་བོའི་ཕི་ཡ་དེ་ནེ་ང་ཏང་རྒྱ་གར་རི་དེ་ནེ་སྲིད་བློན་ན་རེན་དྲ་མོ་དི་སྐུ་མདུན་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཉམ་པོ་ཉམ་པོ་ཁྱེར་ཏེ་ནང་ང་ཏང་དེ་ནེ་ཨ་མིད་ཤཱ་སྐུ་མདུན་ནང་དེ་ནེ་ལ་དྭགས་ལྗོངས་སི་དེ་ནེ་བི་ཇེ་པི་ནང་བཞུགས་ཏེ་ཡོད་མཁན་ནི་དེ་ནེ་དབུ་སྐྱོང་ལྷན་རྒྱས་ཚང་མ་དང་དེ་ནེ་སྤེ་ཤ་ལི་ང་ཏང་ཁྱེར་ཏེ་ནང་ཀ་བཀྲ་ཤིས་རྒྱལ་མཚན་ནེ་བཏང་སྟེ་ཀ་འཇམ་དབྱངས་ཚེ་རིང་རྣམ་རྒྱལ་ནང་ང་ཏང་ཉོ་མ་ལྗོངས་སི་དེ་ནེ་ཀོན་སི་ལར་ལྷན་རྒྱས་ནང་དེ་ནེ་ཀ་ཡེ་ཤེས་དཔལ་བཟང་ནང་ཉེ་ཞ་ཚང་མ་ལ་ང་ཞ་ནང་པའི་ཚོགས་འདུ་ནང་ང་ཏང་འགོ་པ་ཚང་མའི་ཕྱོགས་ནེ་ཉེ་ཞ་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཡང་བྱང་ཐང་ལྗོངས་སི་མི་མང་ལྷན་རྒྱས་ལ་ངས་བཀྲ་ཤིས་བདེ་ལེགས་ཞུ། བདེན་པའི་ནང་དེ་ནེ་ང་ཏང་དེ་རིང་ཙམ་ཞིག་ཚུགས་པ་ང་ཏང་འབད་བརྩོན་མཛད་དེ་ཡོད་ཁྱེར་ཏེ་ནང་ང་ཏང་ཚང་མ་འགྲུབ་སྟེ་ནོག། དེ་ནེ་ངས་དེ་རིང་འི་སྐབས་པེ་ནང་ངས་སྙིང་ཐག་པ་ནེ་ང་ཏང་བྱང་ཐང་ལྗོངས་སི་མི་མང་ཀུན་ལ་དེ་ན་བོ་ཞུ་བ་ཕུལ་ཡིན། དེ་ནེ་ང་ཏང་དེ་རིང་ཧེཌ་ཀོ་ཊར་པོ་ཁྱེར་ཏེ་ནང་ཉོ་མའི་ནང་གྱུར་ཏེ་ནོག། དེ་བོ་ཁྱེར་ཏེ་ནང་བདེན་པའི་ནང་འོས་པ་ནང་བཞིན་ཀ་བོ་ཁྱེར་ཏེ་ནང་ཀ་མི་ཊི་བོར་ཏེ་ཁོང་ངོ་ནེ་པུ་ར་ཀ་ཀརྨ་རྣམ་དག་གི་མོལ་ལ་མཛད། བདེན་པའི་ནང་ཁྱེར་ཏེ་ནང་པུ་ར་ང་ཏང་རི་སརཆ་མཛད་དེ་ཁོང་ངོ་ནེ་ཁྱེར་ཏེ་ནང་བདེན་པའི་ནང་ལྟས་ཏེ་དེ་ནེ་ཉོ་མའི་ཀ་མཛད་ཅེས་པོ་ཁྱེར་ཏེ་ནང་བདེན་པའི་ང་ཞའི་ལ་ལོག་པ་ཡིན་ཅིག་ཡ་ཁྱེར་ཏེ་ནང་འི་ཉོ་མ་ལྗོངས་སི་མི་མང་ཡིན་ཅིག་ཉེ་ཞ་ཚང་མའི་ཕི་ཡ་མ་སེན་ཊར་ཙོགས་ཤིག་གྱུར་ར་ཟེར་མཁན་པོ་ངས་ཞུ་ཅེས་ཡིན་ཡ་ལེ། ཡིན་ན་ཟུག་གི་ལྟས་ཏེ་ཁྱེར་ན་ཚང་མའི་སང་ཌིས་ཊེནས་པོ་ལྟ་ནོག་ལེ། སེན་ཊར་པོ་ག་རུ་ཆ་ཅེས་འདུག་ཡ་ལེ། དེ་ནེ་དེ་བོ་ལྟ་ཅིག་ནང་དེ་ནེ་ང་ཏང་ཡིན་ན་ཟུག་གི་ཉོ་མའང་ཡ་ལེ་ཉེ་མོ་ཞིག་མེད་དེ་ནོག། ང་ཏང་རོང་ཕྱོགས་ནེ་ལྟ་ན་དྲུག་ལ་ཕུ་ལག་ནེ་ལྟ་ཅིག་ནང་ཀི་ལོ་མི་ཊར་130་ཙོགས་ཤིག 35་ཙོགས་ཤིག་ཆ་ནོག་ཡ་ལེ། དེ་ན་ཙོགས་མཁར་ནག་ཙོགས་ཤིག་ཆ་ན་160་ཙང་ཐལ་ཆ་ཅེས་ཙོགས་ཤིག་ཡིན་ནོག་ཉོ་མ་ཚུགས་པ་ལེ། དེ་ན་ཙོགས་ཁྱེར་ཏེ་ནང་སྐོར་ཟོག་ཁོ་རང་ནེ་ལྟ་ཅིག་ནང་150་ཙོགས་ཤིག་ཆ་ཅེས་ཡིན་ནོག། ཡང་དེ་མན་པ་ཁྱེར་ཏེ་ནང་ཡུལ་ཆན་ཆུན་མང་པོ་སྲིད་ན་ཁྱེར་ཏེ་ནང་དེ་སང་ཐག་རིང་ཆ་ཅེས་ཡོད་དེ་ནོག་ཡ་ལེ། དེ་ན་ཙོགས་ཁྱེར་ཏེ་ནང་ང་ཏང་ཨན་ལེ་ལྟ་ན་ཀི་ལོ་མི་ཊར་80་90་ཆ་ཅེས་ཡོད་དེ་ནོག་ལེ་ཉོ་མ་ཚུགས་པ་ལེ། དེ་མན་པ་དེ་ནེ་ང་ཏང་འདེམས་ལྕོག་ཙོགས་ལྟ་ན་ཁྱེར་ཏེ་ནང་ཀི་ལོ་མི་ཊར་140་ཙོགས་ཤིག་ཆ་ནོག་ལེ། དེ་བོའི་ཕི་ཡ་ཁྱེར་ཏེ་ནང་ང་ཏང་ཚང་མ་འི་བོ་ཁྱེར་ཏེ་ནང་དེ་ནེ་ལ་ལོག་ཕྱོགས་ནེ་ལྟ་ནང་ཚང་མའི་སང་རིང་མོ་བོ་ཁྱེར་ཏེ་ནང་160་170་ཙོགས་ཤིག་མ་ནེ་ངའི་བསམ་པའི་ནང་མི་ཆ་བསམ་པ་ལ་དེ་ནེ་ཡིན་ན་ཟུག་གི་དེ་མན་པ་བ་ཀི་ཚང་མ་ཉེ་མོ་ཆ་ཅེས་ཡིན་ནོག། ཡང་དེ་བོའི་ཕི་ཡ་དེ་ནེ་ང་ཏང་ཉོ་མ་ཅུས་ཅོ་ཅེས་པོ་ཁྱེར་ཏེ་ནང་གོ་མེན་ལེ་མ་ཐུགས་བསམ་བཟང་པོ་ས་ལ་མཛད་དེ་འདུག། དེ་བོའི་ཕི་ཡ་ང་ཞ་ཚང་མའི་ཕྱོགས་ནེ་ཁྱེར་ཏེ་ནང་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཡིན་ཡ་ལེ། ཉམ་པོ་ཉམ་པོ་ངའི་བྱང་ཐང་ལྗོངས་སི་མི་མང་ལྷན་རྒྱས་ནང་ལི་ཌར་ཚང་མ་ལ་ངའི་སྙིང་ཐག་པ་ནེ་ཞུ་བ་དེ་བོ་ཕུལ་ཡིན། ང་ཏང་ལ་ལོག་ནེ་ཡིན་ཅིག་ལི་ཌར་ཡ་ཁྱེར་ཏེ་ནང་ང་ཏང་བྱང་ཐང་ལྗོངས་སི་ལི་ཌར་བཞུགས་ཏེ་འདུག། ཉེ་ཞ་ཚང་མས་འི་དེ་ནེ་ཌིས་ཊྲིཀ་པོ་ཁྱེར་ཏེ་ནང་མ་ནེ་རྒྱལ་ལ་སང་རྒྱལ་ལ་ཆ་བཅུག་ཅེས་ལ་ཉེ་ཞས་འབད་བརྩོན་མཛད་ཟེར་ཏེ་ཞུ་བ་ཕུལ་ཅེས་ཡིན་ཡ་ལེ། ཉེ་ཞ་ཚང་མ་གཅིག་སྒྲིལ་མཛད་དེ་འབད་བརྩོན་མཛད་ན་དེ་ནེ་ང་ཏང་ཚང་མའི་ཕི་ཡ་དེ་ནེ་རེ་བ་སོ་མ་ཞིག་ཤར་ཅེས་ཡིན་ནོག། ང་ཏང་ཚང་མའི་ཕི་ཡ་ཁྱེར་ཏེ་ནང་ཌིས་ཊྲིཀ་ཀེ་ཌར་ཟེར་ཏེ་མ་ནེ་པོསྟ་མང་པོ་ཞིག་བིང་ཅེས་ནོག། ཡང་ང་ཏང་ཁྱེར་ཏེ་ནང་ ལས་སྣེ་སྐབས་མ་མང་པོ་ཞིག་ཐོབ་ཅེན་ནོག་ལེ། དེ་ཚང་མ་ཁྱེར་ཏེ་ན་ཉེ་ཞ་ཚང་མས་དེ་ནི་གལ་ཏེ་ཞིག་འབད་བརྩོན་རྒྱལ་ལ་མཛད་ན་དེ་ནི་མགྱོགས་པའི་སང་མགྱོགས་པ་ཁྱེར་ཏེ་ན་ང་ཏང་ཌིས་ཊིག་སོ་མ་བོ་ཨིམ་པི་ལི་མེན་ཊེ་ཤན་ཡང་ན་ཁྱེར་ཏེ་ན་ལག་ལེན་ནི་ན་ཁྱོང་ཅེས་ཨིན་ནོག། ག་བའི་ཁ་ནི་ང་ཏང་ཉོ་མ་ནང་ལ་ལོག་ནང་ང་ཏང་ཚང་མས་བྱང་ཐང་ལྗོངས་སི་མི་མང་ལ་ཁྱེར་ཏེ་ན་མ་ཧྲན་ཏེ་ཕན་ཐོགས་ཅེས་ཨིན་ནོག་ཟེར་ཁན་བོ་ངས་ཞུ་ཅེས་ཟག། དེ་བོའི་ཕི་ཡ་ཉེ་ཞ་ལི་ཌར་ཚང་མ་ཁྱེར་ཏེ་ན་ད་ཨི་ཊའིམ་བོ་མ་ནོག། ཀ་བོ་ཁྱེར་ཏེ་ན་ཨི་བོ་ཁྲིག་རག་པ་ཨ་བོ་ཁྲིག་རག་པ་ཟེར་རིན་འདུག་ཅེས་སི་ཊའིམ་མ་ནོག། ཉེ་ཞ་ཚང་མ་ལ་གོ་མེན་ནི་རེ་ཤ་ནལ་ལྟས་ཏེ་བདེན་པའི་ནང་པེག་ཊི་ཀལ་ལྟས་ཏེ་མི་མང་ཚང་མ་ག་ཟུག་གི་ཉེ་མོ་ཆ་ཅེས་འདུག། སུ་ཚང་མ་ག་ཟུག་གི་གོ་མེན་ནི་ཕྱོགས་ནེ་ཞབས་ཏོག་འདྲོངས་སོག་བསམ་ཁན་བོ་ཐུགས་ངེ་ན་བོར་ཏེ་ཁོང་ནེ་སལ་ཏེ་ནོག། དེ་ནི་ཉེ་ཞ་ཚང་མས་དེ་ནི་ཨི་བོའི་ཀ་ཐུགས་སྣང་བོར་ཏེ་བདེན་པའི་ནང་དེ་ནི་ཨི་བོ་ཁྱེར་ཏེ་ན་ཨིམ་པི་ལི་མེན་ཊེ་ཤན་ནི་ཕི་ཡ་དེ་ནི་ཉེ་ཞ་ཀོ་ཅི་ལོ་ཕྱག་ལས་མཛད་ཟེར་ཁན་བོ་ངས་ཞུ་ཅེས་ཟག། མང་པོ་ཞིག་མི་ཞུ། ཡང་ལན་ཅིག་ཉེ་ཞ་ཚང་མ་ལ་སྙིང་ཐག་པ་ནེ་བཀྲ་ཤིས་བདེ་ལེགས་ནང་བུམ་པ་རིག་ཞུ་ཡིན། ཐུགས་རྗེ་ཆེ།